ເຊົ້ານີ້ເຂົ້າຄົວຄືເກົ່າຈ້າ ເຮັດແນວຢາກແນວກິນລໍພໍ່ບ້ານ ເຮັດຖ້າເພິ່ນອອກກະມານັ້ນລະ. ແນວຢາກແນວກິນເຊົ້ານີ້ກໍຊິເປັນເມນູໃນຕູ້ເຢັນຄືເກົ່າ ແຕ່ວ່າຕ້ອງຄ້າງໝໍ້ເຂົ້າໄວ້ສາກ່ອນອັນດັບແລກນັ້ນນະ. ເສັດແລ້ວບາດນີ້ຍ່າງມາເປີດຕູ້ແຊ່ເຮົາ ຢາກຊິບອກວ່າໃນຕູ້ແຊ່ນີ້ບໍ່ມີຕັ້ງແຕ່ປາເດ້ນັ້ນນະ ເປັນປາແດດດຽວ ມີເບິດສູ່ປາ ມີເບິດສູ່ຢ່າງສູ່ແນວ. ແຕ່ວ່າໃນຊ່ອງຟຣີດຕູ້ເຢັນນັ້ນນະ ກໍເຕັມຄືກັນເດ້ນັ້ນນະ ຈັກຫຍັງແມ່ນຫຍັງແດ່ກໍຍັງວ່າ ຈັກຂອງເກົ່າຂອງໃໝ່. ອັນພວກປາບາດນີ້ມັນບໍ່ພໍໃສ່ ກໍເລີຍໄດ້ມາໃສ່ຕູ້ແຊ່ໄວ້ຈັ່ງຊີ້ລະ. ຫຍິບປາມາຖົງໜຶ່ງ ເປັນປາລວມທີ່ແກະໄວ້ນັ້ນລະ ກັບບັກແຕງໜ່ວຍໜຶ່ງຈ້າ ວ່າຊິຕຳບັກແຕງນຳ. ກະຊິຫາເອົາທີ່ແກະໄວ້ນັ້ນລະມາທອດໃຫ້ມັນເບິດສາກ່ອນ ຈັ່ງໄປເປີດຖົງໃໝ່ເນາະ. ກະຊິມີປາສະລິດສອງໂຕ ປານິນນ້ອຍໂຕໜຶ່ງ ແລ້ວກະປາດຸກແບບແລ່ເນື້ອນັ້ນນະສອງໂຕຈ້າ. ແຕ່ວ່າພໍເປີດຖົງເບິ່ງນະ ບໍ່ມີປາໂລດຕິດມານຳໂຕໜຶ່ງແໝ ກໍເລີຍຊິທອດໃສ່ນຳກັນເບິດນີ້ລະ. ທອດຫຼາຍໆໂຕຈັ່ງຊິເອົາໄວ້ຖ້າຫໍ່ໄປກິນທ່ຽງນຳຈ້າ. ແຕ່ວ່າກ່ອນຊິທອດກໍຊິມາບັ້ງສາກ່ອນ ເພື່ອວ່າເພິ່ນຈັ່ງຊິທອດງ່າຍສຸກໄວນັ້ນນະ ແລ້ວກໍສຸກທົ່ວເຖິງ. ປາແດດດຽວເພິ່ນນີ້ບໍ່ຕ້ອງໝັກເພີ່ມເດ້ ທາງຮ້ານເພິ່ນໝັກມາໃຫ້ລຽບຮ້ອຍ. ເປັນປາແດດດຽວຈາກທາງຮ້ານສີບາງຫຼວງ ເພິ່ນສົ່ງມາໃຫ້ບັກຫຼາຍເລີຍເດ້ນັ້ນນະ. ຜູ້ໃດຢາກກິນປາອີ່ຫຍັງ ຢາກກິນນຳກໍຕາມໄປເດີ ຢູ່ໃນຊ່ອງຕໍ່ຕໍ່ກຸກກິກແຊບນົວຄົວອົ່ນອົວນັ້ນລະ. ມາບາດນີ້ພໍຕາຊາຍເຂົ້າລຽບຮ້ອຍແລ້ວ ຄ້າງໝໍ້ຂຶ້ນຈ້າ ເອົາປາສະລິດລົງໄປທອດສາກ່ອນ. ມື້ນີ້ຊິບໍ່ທັນໄດ້ອາບນ້ຳ ຊິທອດປາແລ້ວສາກ່ອນ ເພາະວ່າການທອດປານີ້ບໍ່ ໂອ້ຍ ສູ້ກັນຂະໜາດ ກໍຍັງວ່າ ບໍ່ພໍຄາວກໍຮ້ອງ ບໍ່ພໍຄາວກໍຮ້ອງ. ພໍ່ບ້ານວ່າແມ່ນຫຍັງ ເພິ່ນວ່າ ແມ່ນທອດປາຫຼືສູ້ລົບກັບໃຜຢ່ານີ້ ເພິ່ນວ່າ. ນ້ຳມັນມັນກໍຟົ້ງກະເດັນເນາະ ບໍ່ໄດ້ເອົາແປ້ງຫຍອດໃສ່ຈັກໜ່ອຍແໝ ຄິດບໍ່ພໍ້. ທອດປາສະລິດເສັດລຽບຮ້ອຍ ອຸ້ຍ ເປັນຕາແຊບເດີ ເຫຼືອງງາມດີຄືຫຍັງນີ້. ບັດນີ້ກໍຕາມດ້ວຍປາດຸກສອງໂຕ ເອົາມາໜຶ້ງກິນກະແຊບເດ້ ປາແດດດຽວຮ້ານນີ້ນັ້ນນະ. ນັ້ນເດ ນັ້ນເດ ແຖມປາໂລດໄປນຳໂຕໜຶ່ງນ້ອຍໆ. ພໍແຕ່ທອດປາທີ່ເຫຼືອໄວ້ຫັ້ນ ບາດນີ້ຫັນມາທາງພີ້ ໄປອາບນ້ຳເສັດລຽບຮ້ອຍ ເພາະວ່າຕອນນີ້ພໍ່ບ້ານເພິ່ນກໍມາຮອດລະເດ້ ມາຈັດການຕຳບັກແຕງຈ້າ. ແຕ່ວ່າຕອນຕຳບັກແຕງນີ້ບໍ່ຖ່າຍໄດ້ສ່ຳນີ້ລະ ຢູ່ດີໆກ້ອງກໍຕັດໄປແໝ. ຫັນມາເບິ່ງອີກເທື່ອໜຶ່ງ ເອົາ ບໍ່ໄດ້ຖ່າຍ. ເອົາ ເສັດລຽບຮ້ອຍເບິດສູ່ຢ່າງແລ້ວ ບາດນີ້ພ້ອມເສີບຈ້າ. ມາ ກຳມະການນັ່ງປະຈຳທີ່ບາດນີ້. ແນວຢາກແນວກິນເຊົ້ານີ້ກໍຊິແບບງ່າຍໆເລີຍ ເປັນແນວກິນໃນຕູ້ເຢັນເບິດສູ່ຢ່າງ ລວມທັງບັກແຕງພ້ອມເດ້ນັ້ນນະ. ບັກພິກກໍເປັນບັກພິກແຫ້ງ ເພາະວ່າບັກພິກສົດກໍເບິດ ບໍ່ໄດ້ຊື້. ຊ່ວງນີ້ຊິບໍ່ທັນໄດ້ຊື້ອີ່ຫຍັງມາ ເພາະວ່າອີກ 2 ມື້ກໍຊິໄດ້ກັບບ້ານແລ້ວນັ້ນນະ. ກິນແບບນີ້ໄປກ່ອນ ກິນແບບງ່າຍໆໄປກ່ອນ ເປັນເມນູເຄຍຕູ້ເຢັນ. ແຕ່ວ່າເມນູຫຍັງກໍຕາມແຕ່ ຄົນຜູ້ນີ້ນີ້ບໍ່ ກິນແຊບກິນນົວຕະຫຼອດການຈ້າ. ກຳມະການນີ້ບໍ່ ໂອ້ຍ ກິນກ່ອນໝູ່ ຊັດໃສ່ບຳໆເດ້ນັ້ນນະ. ບັດສຸດທ້າຍກໍແມ່ນເພິ່ນອີກເດ້ນັ້ນນະ ເຊົາລຸ້ນໝູ່. ມາເດີ ມາເດີ ບາດນີ້ກິນເຂົ້າເຊົ້ານຳກັນຈ້າ. ກິນແລ້ວກໍຊິໄປຫາເຮັດງານ ພໍ່ບ້ານກໍຊິຫາອາບນ້ຳນອນ ເຮັດງານເຂົ້າຄົນລະກະ ແຕະມືກັນອອກກັນເຂົ້າຈັ່ງຊີ້ລະ. ຜູ້ລາງຄົນເພິ່ນກໍວ່າຍາມພໍ່ບ້ານໄປເຮັດງານເຂົ້າກະ ບໍ່ຢ້ານບໍ່ ເພິ່ນວ່າຍາມນອນຍາມຫຍັງ ຍາມຢູ່ຜູ້ດຽວນັ້ນນະ. ກໍເລີຍວ່າບໍ່ ບໍ່ ມັນຊິນລະແໝ ຫຼາຍປີລະເນາະ ເພາະວ່າຂ້ອຍເຮັດງານຢູ່ໝ່ອງໃດກໍຊ່າງ ບໍ່ໄດ້ເຄີຍເຂົ້າກະຈັກເທື່ອ ມີແຕ່ເຮັດງານຫຍັງກະເວັນຕະຫຼອດ ແລ້ວກໍບໍ່ໄດ້ເຮັດງານມີໂອມີຫຍັງ ເຂົ້າຕາມເວລາ ເລີກຕາມເວລາເປະ. ໂດຍສະເພາະຕອນເລີກງານນີ້ບໍ່ຕົງຕໍ່ເວລາດີຄືຫຍັງນີ້ຕົວະ. ຕາມສະໂລແກນວ່າຕິ ເຮັດງານຕ້ອງມີສະໂລແກນເດ້ ມາສາຍບາຍລັບກັບກ່ອນ ເພິ່ນວ່າຕົວະ. ນັ້ນ ເຫັນບໍ່ ເປັນຈັ່ງໃດ ກໍຍັງວ່າກິນກ່ອນໝູ່ ອອກລຸ້ນໝູ່ ແຊບຫຼາຍ. ອັນຜູ້ຂ້ອຍກະຖ້າບັດນີ້ ຖ້າຫຍັງວ່າຕິ ຖ້າວ່າຊິຫໍ່ເຂົ້ານັ້ນລະ. ເຫັນເພິ່ນປິດຕິບເຂົ້າຫຼາຍລອບແລ້ວເດ້ນັ້ນນະ ແຕ່ວ່າກໍງວກມາເປີດຈົກອີກຄືເກົ່າ ສົງໄສຊິຢຸດບໍ່ຢູ່ຫັ້ນນະ. ພໍແຕ່ພໍ່ບ້ານເພິ່ນກິນອີ່ມແລ້ວ ບາດກໍເລີຍວ່າຫຍິບໃສ່ຖົງໃຫ້ແດ່ຈັກສອງໂຕ. ເອົາ ຫໍ່ເຂົ້າຄືບໍ່ໄດ້ຫໍ່ໃສ່ກ່ອງ ຄືໄດ້ໃສ່ຖົງມື້ນີ້. ໂອ້ຍ ຢາກຊິບອກວ່າກ່ອງນັ້ນບໍ່ຢູ່ໝ່ອງເຮັດງານເບິດສູ່ອັນ ມື້ໃດກໍໃສ່ກ່ອງໄປ ກິນແລ້ວກໍລ້າງຂວ້ຳໄວ້ ບັດມາກໍມາແຕ່ໂຕ ບາດນີ້ບໍ່ໄດ້ເອົາມານຳ. ມື້ໃໝ່ກໍໃສ່ກ່ອງໃໝ່ໄປອີກ ບັດນີ້ຢູ່ຫ້ອງພັດເບິດ ບໍ່ຍັງພໍກ່ອງພຸ້ນ ໄປກອງຢູ່ໝ່ອງເຮັດງານພຸ້ນນະ. ກໍຍັງວ່າມື້ໃດບໍ່ລືມ ບໍ່ແມ່ນຂ້ອຍ ບໍ່ທົນແຕ່ພໍ່ບ້ານເພິ່ນຊິຈົ່ມໃຫ້ແຕ່ລະມື້ແຕ່ລະເວັນນັ້ນນະ.